ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ ܝܗܘܐ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ20، ܡܢ ܡܢܝܢܐ ܕ17 ܗܠ 29. ܗܠܐ ܐܚܢܢ، ܥܕܢܐ ܕܐܡܪܢ ܐܚܢܢ، ܡܥܢܝܘܗ ܥܕܬܐ. ܡܗܘܡܢ̈ܐ، ܗܠܐ ܝܘܚ ܓܘ ܙܒܢܐ ܕܛܝܒܘܬܐ ܕܨܘܡܐ، ܕܝܠܗ ܩܐ ܬܝܒܘܬܐ، ܕܝܠܗ ܩܐ ܫܒܩܬܐ ܕܚܛܝܬ̈ܐ. ܨܘܡܐ ܝܠܗ ܥܕܢܐ ܕܐܢܫܐ ܡܓܕ ܕܥܪ ܘܓܫܩ ܠܚܛܝܬ̈ܐ ܘܬܘܒ ܘܩܪܒܢ ܠܐܠܗܐ ܩܕ ܚܠܠܢܐ ܪܘܚܗ ܘܚܛܝܬ̈ܐ ܕܐܢܫܐ ܦܝܫܝ ܡܦܘܚܠ̈ܐ. ܓܘ ܐܘܢܓܠܝܘܢ ܕܐܕܝܘܡ ܕܩܪܐ ܠܢ ܩܐ ܕܝܘܟܘܢ، ܒܩܕܝܡܘܬܐ ܒܐܡܪܐ ܝܠܗ ܡܪܢ ܟܕ ܒܐܣܩܐ ܝܗܘܐ، ܚܕܘܪܐ ܝܗܘܐ ܒܐܣܩܐ ܠܐܘܪܫܠܡ ܗܘ ܘܬܠܡܝ̈ܕܐ ܡܚܕܕܐ، ܒܐܘܪܚܐ ܒܐܡܪܐ ܩܐ ܕܝܗܝ، ܘܒܐܣܩܬܐ ܠܐܘܪܫܠܡ ܒܐܡܪܐ ܝܠܗ ܒܘܬ ܐܢܝ ܝܘܡܢ̈ܐ ܐܚܪ̈ܝܐ ܡܢ ܚܝܘܬܐ ܕܡܪܢ ܝܫܘܥ ܡܫܝܚܐ. ܕܐܡܝܪܗ ܒܬ ܦܐܫ ܡܣܘܦܝܐ ܒܪܘܢܐ ܕܐܢܫܐ ܒܐܝܕܬ̈ܐ ܕܟܗܢ̈ܐ ܘܕܣܦܪ̈ܐ، ܘܒܬ ܕܝܢܝ ܠܗ ܠܡܘܬܐ، ܒܬ ܡܣܦܝ ܠܗ ܠܐܡܘܬ̈ܐ، ܘܒܬ ܦܐܫ ܓܘܢܓܪܐ ܘܡܘܣܚܪܐ ܒܝܗ، ܘܡܚܝܐ ܠܙܩܝܦܐ، ܘܡܐܬ، ܝܘܡܐ ܕܬܠܬܐ ܒܬ ܩܐܡ. ܡܢ ܐܕܝܐ ܥܕܬܐ ܗܙܘܪܐ ܝܠܗ، ܘܡܕܟܘܪܐ ܝܠܗ ܩܐ ܒܢܘܢ̈ܗ ܘܒܢܬ̈ܗ ܕܡܪܢ ܝܫܘܥ ܡܫܝܚܐ، ܡܘܕܟܪܐ ܩܕ ܢܝܚܐ ܢܝܚܐ ܥܒܪܐ ܝܘܚ ܓܘ ܓܘܢܓܪܐ ܘܚܫܐ ܕܡܪܢ ܝܫܘܥ ܡܫܝܚܐ ܗܠ ܕܗܘ ܝܘܡܐ ܕܩܝܡܬܐ. ܥܕܢܐ ܕܦܪܩ ܠܗ ܡܢ ܕܐܗܐ، ܐܬܝܐ ܝܠܗ ܝܡܐ ܕܝܥܩܘܒ ܘܝܘܚܢܢ ܕܝܢܐ ܒܢܘܢ̈ܐ ܕܙܒܕܝ، ܒܒܪܟܐ ܝܠܗ ܩܡ ܡܪܢ، ܘܒܛܠܒܐ ܝܠܗ ܡܢܗ. ܡܪܢ ܒܐܡܪܐ ܝܠܗ ܡܘ ܒܥܝܬ؟ ܐܚܪܢܐ ܡܐ ܛܠܒܐ ܝܠܗ، ܒܐܡܪܐ ܝܠܗ ܚܕ ܡܢ ܒܪܘܢܝ ܝܬܒ ܡܢ ܝܡܝܢܘܟ، ܘܐܚܪܢܐ ܝܬܒ ܡܢ ܣܡܠܘܟ ܓܘ ܡܠܟܘܬܘܟ، ܓܘ ܡܠܟܘܬܘܟ. ܐܡܪ ܝܫܘܥ ܡܫܝܚܐ ܩܐ ܕܝܗܝ، ܩܐ ܬܠܬܢܝܗܝ، ܝܥܢܝ ܩܐ ܝܡܐ ܘܩܐ ܒܢܘܢ̈ܝܗܝ، ܡܨܝܬܘܢ ܗܘ ܟܣܐ ܕܗܘܕܪܐ ܝܠܗ ܩܐ ܕܝܝ ܩܕ ܫܬܢ ܠܗ، ܫܬܝܬܘܢ ܠܗ؟ ܘܗܝ ܡܥܡܘܕܝܬܐ ܕܦܝܫܬܐ ܝܠܗ ܗܘܕܪܬܐ ܕܐܢܐ ܥܡܕܢ ܠܗ، ܥܡܕܝܬܘܢ ܠܗ؟ ܒܐܡܪܐ ܝܠܗ ܗܐ ܡܨܚ. ܗܠܒܬ ܡܪܢ ܗܡܙܘܡܐ ܝܠܗ ܒܘܬ ܟܣܐ ܡܪܝܪܐ ܕܫܬܝ ܠܗ ܒܓܘܢܓܪܐ ܘܙܩܝܦܘܬܐ ܘܡܘܬܐ، ܘܡܥܡܘܕܝܬܐ ܕܒܗܡܙܘܡܐ ܝܠܗ ܡܪܢ ܒܘܬ ܕܝܗ ܝܠܗ ܡܥܡܘܕܝܬܐ ܕܕܡܐ ܓܪܐ ܠܗ ܥܠ ܙܩܝܦܐ ܘܓܘ ܕܐܢܝ ܡܚܝܬ̈ܐ ܕܡܚܐ ܠܗܘܢ، ܚܠܠܬܐ ܕܗܘܐ ܠܗ ܒܕܡܐ ܕܓܢܗ، ܝܥܢܝ ܡܥܢܝܘܗ ܗܘ ܓܘܢܓܪܐ ܘܙܩܝܦܘܬܐ ܘܕܡܐ ܓܪܐ ܩܐ ܒܘܬ ܫܒܩܬܐ ܕܚܛܝܬ̈ܐ ܕܟܠܢ. ܒܕܐܗܐ ܡܥܡܘܕܝܬܐ ܗܡܙܘܡܐ ܝܠܗ ܡܪܢ، ܒܐܡܪܐ ܝܢܐ ܗܐ ܡܨܚ. ܒܐܡܪܐ ܝܠܗ ܗܐ، ܓܘܢܓܪܝ، ܟܣܝ ܒܬ ܫܬܝܬܘܢ، ܡܥܡܘܕܝܬܝ ܕܥܡܕܢ ܒܬ ܥܡܕܝܬܘܢ. ܐܝܢܐ ܕܝܬܒ ܚܕ ܡܢ ܝܡܝܢܝ ܘܚܕ ܡܢ ܣܡܠܝ، ܠܐ ܝܠܗ ܕܝܝ ܕܝܗܒܢ ܠܗ، ܐܠܐ ܝܠܗ ܩܐ ܕܐܢܝ ܕܦܝܫܬܐ ܝܠܗ ܗܘܕܪܬܐ ܡܢ ܒܒܝ ܕܫܡܝܐ. ܗܘܝܐ ܝܠܗ ܕܘܪܫܐ ܒܝܠ ܕܐܢܝ 10 ܐܚܪ̈ܢܐ، ܣܒܒ ܒܚܙܝܐ ܝܢܐ ܐܢܝܘܬܐ ܡܢ ܕܐܢܝ ܬܠܡܝ̈ܕܐ، ܣܒܒ ܒܚܙܝܐ ܝܢܐ ܩܐ ܡܪܢ ܝܫܘܥ ܡܫܝܚܐ، ܟܠ ܡܢܕܝ ܕܛܠܒܐ ܝܗܘܐ ܡܢܗ ܝܗܒܐ ܝܗܘܐ. ܐܬܐ ܗܘܐ ܡܪܝܥܐ ܝܗܒܠ ܗܘܐ ܠܗ. ܐܬܐ ܗܘܐ ܣܢܝܩܐ ܠܡܐܟܘܠܬܐ ܡܪܢ ܒܝܗܒܐ ܝܗܘܐ. ܒܥܒܕܐ استغلال ܩܐ ܕܗܝ ܛܒܬܐ ܕܡܪܢ ܝܫܘܥ ܡܫܝܚܐ، ܩܕ ܐܢܝ ܐܡܝܪܗܘܢ ܐܢ ܐܡܪܚ ܠܗ ܝܗܒܠ ܠܗ ܩܐ ܒܢܘܢ̈ܝ، ܐܚܪܢܐ ܐܢ ܝܗܒܠ ܠܗ، ܒܝܗܒܠ ܠܗ ܩܐ ܒܢܘܢ̈ܝ ܚܕ ܡܢ ܝܡܝܢܗ ܘܚܕ ܡܢ ܣܡܠܗ. ܐܝܢܐ ܡܪܢ ܠܐ ܥܒܪ ܓܘ ܕܗܘ ܪܝܙܐ. ܡܪܢ ܠܐ ܝܠܗ ܗܘ ܐܢܫܐ ܝܢ ܗܘ ܐܠܗܐ ܕܚܒܛ. ܟܠ ܡܢܕܝ ܦܝܫܐ ܝܠܗ ܒܪܝܙܐ، ܒܓܪܓܐ، ܒنظام ܡܘܬܒܐ. ܣܒܒ ܐܝܐ ܝܠܗ ܓܘ ܡܕܒܪܢܘܬܐ ܕܒܒܐ ܕܫܡܝܐ ܩܐ ܡܢܝ ܝܠܗ ܝܗܒܠ ܫܘܦܐ ܘܩܐ ܡܢܝ ܠܐ. ܣܒܒ ܠܐ ܟܠ ܡܢܕܝ ܕܦܐܫ ܛܠܝܒܐ ܦܐܫ ܝܗܝܒܐ. ܗܘܝܐ ܝܠܗ ܕܘܪܫܐ، ܡܪܢ ܒܐܡܪܐ ܠܐ ܗܘܐ ܗܕܟܐ ܒܝܠܘܟܘܢ. ܠܐ ܗܘܝܬܘܢ ܐܝܟ ܐܡܘܬ̈ܐ. ܒܐܡܪܐ ܪ̈ܫܢܐ ܝܢܐ ܡܕܒܪ̈ܢܐ، ܐܝܢܐ ܒܪܫ ܕܐܢܝ ܪ̈ܫܢܐ ܟܐ ܚܟܡܝ ܠܐܡܘܬ̈ܐ، ܐܝܢܐ ܒܪܫܝܗܝ ܐܝܬܢ ܐܚܪ̈ܢܐ. ܝܥܢܝ ܠܐ ܗܘܬ ܐܘܐ ܒܝܠܘܟܘܢ. ܐܢܐ ܝܘܢ ܩܫܐ ܘܝܢ ܐܢܐ ܝܘܢ ܚܕ ܡܫܬܐܠܢܐ ܓܘܪܐ ܘܐܝܬ ܒܪܫܝ ܚܕ ܐܚܪܢܐ ܘܡܠܟܐ. ܕܚܙܝܬܘܢ ܗܘܐ ܠܗ ܩܕܡܝܐ ܐܝܬܢ ܗܘܐ ممالك ܙܥܘܪ̈ܐ. ܐܢ ممالك، ܐܢ ܡܠܟ̈ܐ ܙܥܘܪ̈ܐ ܕܝܗܘܘ ܒܓܘ ܦܪ̈ܝܫܐ ܒܘܪܒܙܐ ܒܕܘܟܐ ܠܐܟܐ ܘܬܡܐ، ܐܝܬ ܗܘܐ، ܝܗܘܐ ܬܚܘܬ ܡܕܒܪܢܘܬܐ ܕܩܝܣܪ، ܬܚܘܬ ܡܕܒܪܢܘܬܐ ܕܡܠܟ̈ܐ ܒܘܫ ܓܘܪ̈ܐ ܡܢܗ. ܡܪܢ ܒܐܡܪܐ ܠܐ ܗܘܐ ܗܕܟܐ ܒܝܠܘܟܘܢ. ܗܘ ܡܢܘܟܘܢ ܒܥܐ ܗܘܐ ܓܘܪܐ، ܗܘܐ ܥܒܕܢܐ ܕܚܠܡܬ. ܗܘ ܡܢܘܟܘܢ ܕܗܘܐ ܩܕܡܝܐ، ܗܘܐ ܪܓܐ ܩܐ ܕܝܘܟܘܢ. ܝܥܢܝ الخدمة ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ. ܓܪܓ ܐܚܢܢ، ܓܘ ܕܐܘܐ ܥܕܢܐ ܕܨܘܡܐ ܡܘܚܒ̈ܝ، ܓܪܓ ܡܦܪܡܝܚ ܠܗ ܐܓܪܬܐ ܕܡܫܝܚܐ. ܐܓܪܬܐ ܕܡܫܝܚܐ ܐܬܐ ܠܗ ܠܐ ܫܩܠܚ ܠܗ ܒܦܓܪܐ ܐܝܟ ܕܫܩܠ ܠܗ ܐܢܐ ܐܝܐ ܝܡܐ ܕܝܘܚܢܢ ܘܝܥܩܘܒ، ܒܢܘܢ̈ܐ ܕܙܒܕܝ، ܩܡ ܫܩܠܝ ܠܗ ܡܠܟܘܬܐ ܕܡܫܝܚܐ ܦܓܪܢܐܝܬ. ܐܠܐ ܫܩܠܚ ܠܗ ܪܘܚܢܐܝܬ، ܣܒܒ ܡܪܢ ܓܢܗ ܒܐܡܪܐ ܝܠܗ، ܡܠܟܘܬܝ ܠܐ ܝܠܗ ܡܢ ܕܐܗܐ ܥܠܡܐ. ܐܢܐ ܠܐ ܝܘܢ ܡܢ ܕܐܗܐ ܥܠܡܐ. ܐܘܦ ܐܚܬܘܢ ܠܐ ܝܬܘܢ ܡܢ ܕܐܗܐ ܥܠܡܐ. ܝܬܘܢ ܓܘ ܥܠܡܐ، ܐܝܢܐ ܠܐ ܝܬܘܢ ܡܢ ܕܐܗܐ ܥܠܡܐ. ܐܝ ܣܒܒ ܡܪܢ ܗܡܙܘܡܐ ܝܠܗ ܘܡܟܪܘܙܐ ܝܠܗ ܘܡܗܙܘܪܐ ܝܠܗ ܚܝܘܬܐ ܓܘ ܡܠܟܘܬܐ ܕܫܡܝܐ ܕܝܠܗ ܪܘܚܢܝܬܐ ܘܠܐ ܐܗܐ ܕܐܚܢܢ ܕܥܠܡܐ، ܡܠܟܘܬܐ ܕܥܠܡܐ ܡܘܚܒ̈ܝ. ܩܐ ܗܕܟ، ܓܘ ܕܐܗܐ ܥܕܢܐ ܚܙܝܐ ܝܘܚ ܠܗ ܐܘܐ ܕܘܪܫܐ ܒܝܠ ܬܠܡܝ̈ܕܐ ܕܗܘܐ ܠܗ، ܗܕܟܐ ܐܝܬ ܓܘ ܕܐܝܐ ܥܕܢܐ ܕܨܘܡܐ ܕܝܘܚ ܓܘܗ، ܐܝܬܢ ܐܗܐ ܕܘܪܫܐ ܒܝܠ ܦܓܪܐ، ܒܝܠ ܪܘܚܐ، ܐܗܐ ܟܘܬܫܐ، ܐܗܐ صراع ܒܝܠ ܦܓܪܐ ܘܒܝܠ ܪܘܚܐ. ܘܓܘ ܥܕܢܐ ܕܨܘܡܐ ܝܠܗ ܐܢܫܐ ܒܙܘܕܐ ܪܘܚܗ ܚܝܠܢ، ܩܬ ܝܕܥ ܩܬ ܡܫܝܚܐ ܒܩܘܠܐ ܝܠܗ ܩܐ ܕܝܢ ܚܝ̈ܐ ܡܬܘܡܝ̈ܐ ܪ̈ܘܚܢܝܐ ܘܗܘܚ ܚܝܠܢ̈ܐ ܒܪܘܚܐ ܠܐ ܒܦܓܪܐ ܘܗܘܚ ܐܝܟ ܥܠܡܐ ܬܚܡܘܢܐ ܡܘܚܒ̈ܝ. ܓܘ ܨܘܡܐ، ܓܘ ܕܐܢܝ ܥܕܢܬ̈ܐ ܕܨܘܡܐ ܕܝܘܚ ܓܘܝܗܝ، ܒܗܘܐ ܚܕ ܟܘܬܫܐ. ܟܘܬܫܐ ܒܝܠ ܦܓܪܢ ܘܒܝܠ ܪܘܚܢ. ܦܓܪܢ ܒܥܐ ܚܕ ܡܢܕܝ ܘܪܘܚܢ ܒܥܝܐ ܚܕ ܡܢܕܝ ܐܚܪܢܐ. ܐܝܢܐ ܐܚܢܢ ܒܙܘܕܐ ܡܠܘܦܢ ܝܠܗ ܡܪܢ ܕܗܘܚ ܪ̈ܘܚܢܝܐ. ܡܕܡܝܚ ܠܗ ܒܕܐܘܐ ܡܢܕܝ، ܒܕܐܗܐ ܬܚܡܢܬܐ، ܒܕܐܗܐ تبسيط ܐܡܪܚ ܠܗ. ܚܙܝܬܘܢ ܗܘܐ ܠܗ ܩܕܡܝܐ ܐܚܢܢ ܐܝܬ ܗܘܐ ܠܢ، ܝܥܢܝ ܗܠ ܐܕܝܐ ܐܝܬܢ ܓܘ ܐܬܪ̈ܘܬܢ، ܐܝܬܢ ܗܘܐ ܚܕܐ ܡܣܐܬܐ، ܚܕ ميزان ܕܐܝܬ ܗܘܐ ܠܗ ܬܪܝ ܐܝܕܬ̈ܐ. ܗܠ ܐܕܝܘܡ ܐܕܝܐ ܒܚܙܚ ܠܗ ܓܘ ܒܝܬ ܕܝܢܐ ܒܚܙܚ ܡܘܬܒܐ ܚܕ ميزان، ܐܝܬ ܠܗ ܓܒܐ ܕܝܡܝܢܐ ܘܓܒܐ ܕܣܡܠܐ. ܡܕܡܝܚ ܠܗ ܒܕܐܘܐ ܦܨܠܐ. ܐܢ ܝܡܝܢܢ ܝܠܗ ܪܘܚܐ، ܘܣܡܠܢ ܝܠܗ ܦܓܪܐ. ܐܢ ܐܚܢܢ ܒܙܘܕܐ ܚܠܨܚ ܠܕܗܘ ܒܠܐ ܕܣܡܠܐ، ܝܥܢܝ ܐܟܠܚ ܚܡ ܗܡܫܐ ܒܦܓܪܐ، ܒܚܙܚ ܠܗ ܪܘܚܢ ܣܝܩܬܐ. ܣܒܒ ܡܘܕܝ؟ ܣܒܒ ܬܩܠܐ ܝܘܚ، ܥܒܕܐ ܝܘܚ ܝܘܩܪܐ ܓܘ ܚܝܘܬܢ، ܥܒܕܐ اهتمام، ܚܠܨܐ ܝܘܚ ܒܕܐܘܐ ܕܦܓܪܐ ܘܕܪܝܐ ܝܘܚ ܒܠܐ ܘܒܥܝܚ ܒܙܘܕܐ ܦܓܪܢܐܝܬ. ܒܚܙܚ ܠܗ ܡܘ ܒܥܒܕܚ ܒܪܘܚܢ، ܒܪܘܚܢ ܡܩܠܠܚ ܠܗ، ܝܥܢܝ ܡܐ ܒܥܒܕܚ ܠܗ، ܒܥܒܕܚ ܠܗ ܩܠܘܠܬܐ، ܒܥܒܕܚ ܠܗ خفيف، ܠܐ ܐܚܪܢܐ ܡܒܨܘܪܐ ܝܘܚ ܡܢ ܚܝܠܐ ܕܪܘܚܐ، ܡܒܨܘܪܐ ܝܘܚ ܡܢ ܡܥܒܕܢܘܬܐ، ܡܢ تأثير ܕܪܘܚܐ. ܐܝ ܥܕܢܐ ܕܐܚܢܢ ܥܒܕܚ ܬܪܟ، ܚܕܚܬܚ ܓܘ ܚܝܘܬܢ ܗܡܫܐ ܠܦܓܪܐ ܘܟܠ ܡܢܕܝ ܦܓܪܢܝܐ، ܐܝܢܐ ܐܢ ܐܚܢܢ ܥܒܕܚ ܗܦܟܐ عكس، ܚܠܨܚ ܠܥܕܢܐ ܕܪܘܚܐ، ܚܠܨܚ ܪܘܚܐ ܕܝܢ، ܒܚܙܚ ܠܗ ܓܢܢ ܡܘܕܝ؟ ܩܬ ܦܓܪܢ ܦܝܫܐ ܩܠܘܠܐ. ܚܙܝܡܘܢ ܐܝ ܥܕܢܐ ܕܪܘܚܐ ܗܘܝܐ ܚܝܠܢܬܐ، ܦܓܪܐ ܗܘܐ ܩܠܘܠܐ، ܪܒܐ مسيطر ܐܢܫܐ ܐܠܗ ܕܝܗ. ܐܝܢܐ ܐܢ ܐܚܢܢ ܠܐ ܕܪܚ ܠܚܝܠܢ، ܘܒܝܠ، ܒܝܠ ܕܐܗܐ ܦܓܪܐ، ܘܒܝܠ ܪܘܚܐ ܘܦܓܪܐ ܐܝܬܢ ܚܕ ܡܢܕܝ ܝܠܗ ܢܦܫܐ، نفس. ܐܢ ܐܚܢܢ ܪܘܚܢ ܝܠܗ، ܓܢܢ ܘܝܠܗ ܪܘܚܢܝܬܐ ܒܙܘܕܐ، ܓܢܢ ܓܢܝܐ ܠܪܘܚܐ. ܐܝܢܐ ܐܢ ܐܚܢܢ ܝܘܚ ܐܢܫ̈ܐ ܦܓܪ̈ܢܝܐ، نفس ܕܝܢ، ܫܗܘܬܝܬ̈ܐ ܕܝܢ، ܘܡܢܕܝ ܕܐܙܠ ܠܒܢ ܒܥܝܚ ܕܥܒܕܚ ܠܗ، ܟܠ ܡܢܕܝ ܕܝܠܗ ܒܗܘܐ ܦܓܪܢܝܐ. ܩܐ ܗܕܟ ܐܘܐ ܟܘܬܫܐ ܒܝܠ ܕܐܢܝ ܬܪܝ ܡܘܚܒ̈ܝ، ܦܓܪܐ ܘܪܘܚܐ ܓܘ ܥܕܢܐ ܕܨܘܡܐ ܝܠܗ ܩܬ ܐܢܫܐ ܡܠܐ ܪܘܚܢܝܘܬܐ، ܩܬ ܒܨܪܐ ܦܓܪܐ ܕܝܗ، ܩܬ ܗܘܐ ܡܣܘܝܛܪܐ ܠܦܓܪܐ، ܠܐ ܦܓܪܐ ܡܣܘܝܛܪܐ ܠܪܘܚܐ، ܘܠܐ ܗܘܚ ܐܝܟ ܕܐܢܝ ܕܐܟܝ ܝܡܐ ܕܒܢܘܢ̈ܐ ܕܙܒܕܝ، ܝܗܘܐ ܚܠܝܨܬܐ ܠܕܐܘܐ ܓܒܐ ܕܣܡܠܐ ܠܦܓܪܐ، ܚܫܒ ܠܗ ܡܠܟܘܬܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܕܐܪܥܐ، ܐܝܢܐ ܠܐ ܝܕܥ ܠܗ، ܠܐ ܦܘܪܡܐ ܠܗ ܩܬ ܪܘܚܐ، ܡܙܒܘܢܐ ܝܠܗ ܠܐܟܐ، ܐܝܟ ܥܠܡܐ ܬܚܡܘܢܐ ܝܠܗ. ܐܠܗܐ ܠܐ ܒܥܐ ܩܬ ܐܚܢܢ ܬܚܡܢܚ ܒܥܠܡܐ. ܐܝ ܥܕܢܐ ܐܢܫܐ ܕܐܟܝ ܕܗܝ ܝܡܐ ܕܒܢܘܢ̈ܐ ܕܙܒܕܝ ܚܠܨ ܠܗ ܘܒܥܐ ܠܗ ܐܝܟ ܥܠܡܐ ܬܘܚܡܢܐ، ܡܘ ܗܘܐ ܠܗ ܬܡܐ؟ ܗܘܐ ܠܗ أنانية، نتيجة ܕܝܗ ܝܗܘܐ ܟܘܬܫܐ، ܗܘܐ ܠܗ ܕܘܪܫܐ، صراع ܒܝܢ ܕܐܢܝ، ܬܠܡܝ̈ܕܐ. ܘܫܟܝܪܐ ܫܡܐ ܕܐܠܗܐ ܩܬ ܡܪܢ ܝܫܘܥ ܡܫܝܚܐ ܫܒܝܩ ܠܗ ܩܬ ܐܝܐ ܒܟܬܐ، ܘܦܝܫܐ ܟܬܝܒܬܐ ܓܘ ܐܘܢܓܠܝܘܢ ܩܬ ܐܝܐ ܒܟܬܐ ܕܐܬܝܐ ܕܥܒܕܐ ܠܗ ܗܘ ܡܢܕܝ ܩܬ ܡܠܦ ܠܢ ܚܕ ܕܪܣܐ ܚܕܬܐ. ܡܘܠܦ ܠܗ ܩܐ ܕܝܢ ܚܕ ܕܪܣܐ ܚܕܬܐ ܝܠܗ إنه ܗܘ ܡܢܘܟܘܢ ܒܥܐ ܗܘܐ ܓܘܪܐ، ܗܘܐ ܥܒܕܢܐ ܕܚܠܡܬ. ܚܙܝܡܘܢ معايير ܕܡܫܝܚܐ عكس ܕܥܠܡܐ ܝܠܗ. الخدمة. ܡܪܢ ܒܐܡܪܐ ܒܓܢܗ ܒܪܘܢܐ ܕܐܢܫܐ ܠܐ ܐܬܐ ܠܗ ܩܬ ܥܒܕܝ ܠܗ خدمة، ܚܠܡܬ، ܐܠܐ ܐܬܐ ܠܗ ܩܬ ܥܒܕ ܚܠܡܬ. ܘܓܢܗ ܕܒܚ ܠܗ ܡܢ ܓܒܐ ܕܪܒܐ ܩܬ ܩܐ ܦܘܪܩܢܐ ܕܝܗܝ. ܦܐ ܐܝܐ ܝܠܗ ܐܓܪܬܐ ܓܘ ܨܘܡܐ ܓܪܓ ܐܚܢܢ ܡܬܚܡܢܚ ܠܗ. ܘܛܠܒ ܠܗܘܢ ܩܕ ܝܬܒܝ ܚܕ ܡܢ ܝܡܝܢܐ ܘܚܕ ܡܢ ܣܡܠܐ. ܐܘܦ ܙܐ ܐܝܐ ܒܚܕ ܡܢܕܝ ܩܕܝܡܘܬܐ ܡܒܣܛܚ ܠܗ ܒܚܕ ܦܨܠܐ، ܚܕ ܒܬ ܐܡܪ ܩܡܘ ܡܪܢ ܝܫܘܥ ܡܫܝܚܐ ܠܐ ܝܕܥ ܬܐ ܡܢܝ ܝܠܗ، ܠܐ ܒܪܘܢܐ ܕܐܠܗܐ ܝܠܗ. ܐܝܢܐ ܐܝܟ ܕܐܡܝܪܝ ܒܫܘܪܝܐ، ܐܝܢܐ ܐܝܬ ܡܕܒܪܢܘܬܐ، ܩܐ ܗܕܟ ܒܐܡܪܐ ܝܘܚ ܒܒܐ ܐܚܝܕ ܟܠ، ܝܥܢܝ ܒܒܐ ܝܠܗ ܙܒܝܛܐ ܠܟܠ ܡܢܕܝ. ܠܐܟܐ ܘܐܘܦ ܓܘ ܥܠܡܐ ܕܐܬܐ ܝܠܗ ܙܒܝܛܐ، ܠܝܬ ܚܕ ܩܡ ܚܕ، ܚܕ ܫܩܠ ܫܘܦܐ ܕܗܘ ܐܚܪܢܐ. ܡܪܢ ܒܐܡܪܐ ܝܠܗ ܟܠܘܟܘܢ ܝܬܘܢ ܐܚܘܢܘ̈ܬܐ. ܐܝܢܐ ܗܝ ܕܘܟܬܐ ܕܝܡܝܢܐ ܘܣܡܠܐ ܝܠܗ ܒܐܝܕܐ ܕܒܒܐ. ܕܐܟܝ ܐܡܪܚ ܠܗ، ܐܡܪܚ ܠܗ ܒܕܗܘ ܦܨܠܐ. ܚܕ ܒܒܐ ܐܝܬ ܠܗ 12 ܒܢܘܢ̈ܐ. ܩܡ ܫܕܪ ܠܗܘܢ ܠܕܪܬܐ ܩܐ ܦܠܚܐ، ܘܗܘ ܝܠܗ ܣܝܩܐ ܪܫ ܓܪܐ. ܒܒܐ ܝܠܗ ܟܠܝܐ ܪܫ ܓܪܐ، ܘܚܙܝܐ ܡܫܘܕܪ̈ܐ ܝܘܚ 12 ܒܢܘܢ̈ܐ ܩܐ ܦܘܠܚܢܐ. ܡܢ ܩܕܡܬܐ ܘܗܠ ܪܡܫܐ، ܗܘܠܗ ܚܙܝܐ، ܗܘ ܓܘܪܐ ܡܢ ܟܠܗ ܠܒܗ ܗܘܠܗ ܦܠܚܐ. ܗܘ ܐܚܪܢܐ ܗܘܠܗ ܓܫܘܩܐ ܠܒܒܗ، ܓܫܘܩܐ ܝܠܗ ܒܝܗ، ܦܠܚܐ ܝܠܗ. ܗܘ ܐܚܪܢܐ ܗܘܠܗ ܥܠܕܘܝܐ. ܗܘ ܐܚܪܢܐ ܦܠܚܐ ܝܠܗ ܡܢܕܝ، ܗܘ ܐܚܪܢܐ ܝܠܗ ܕܡܝܟܐ، ܗܘ ܐܚܪܢܐ ܟܠ، ܐܢܝ ܕܝܢܐ ܬܡܐ، ܒܒܐ ܒܚܙܝܐ ܝܠܗ ܚܩܘܬܐ، ܒܬ ܝܗܒܠ ܩܐ ܟܠ ܚܕ ܐܢܫܐ تقييم. ܥܕܢܐ ܕܗܘܐ ܪܡܫܐ ܐܡܪ ܩܐ ܒܪܘܢܗ، ܐܢܬ ܦܠܚ ܠܘܟ ܬܐ ܠܐܟܐ، ܐܦܢ ܗܘܐ ܓܘܪܐ، ܐܦܢ ܗܘܐ ܙܥܘܪܐ. ܐܝܢܐ ܐܕܝܘܡ ܒܝܠܦܐ ܝܘܚ ܒܚܠܡܬ، خدمة، ܗܘ ܕܦܠܚ ܒܘܫ ܪܒܐ، ܗܘ ܝܠܗ ܓܘܪܐ ܓܘ ܥܝܢܐ ܕܡܪܝܐ ܐܠܗܐ ܡܘܚܒ̈ܝ. ܘܥܕܢܐ ܕܐܬܐ ܪܡܫܢ، ܥܕܢܐ ܕܐܬܐ ܦܪܥܬܐ ܕܗܘ ܕܝܢܪܐ ܚܩܐ، ܥܕܢܐ ܕܦܪܩ ܥܠܡܐ، ܬܡܐ ܒܬ ܥܒܕ تقييم ܩܐ ܦܘܠܚܢܐ ܡܢ ܡܢܝ؟ ܡܢ ܒܒܐ ܡܩܝܡܢܘܬܐ، ܝܥܢܝ تقييم ܒܬ ܥܒܕ واستحقاق ܘܒܕ ܚܫܝܚܘܬܐ. ܟܡܐ ܚܫܝܚܐ ܝܠܗ ܐܘܐ ܐܢܫܐ ܠܕܐܘܐ ܫܘܦܐ، ܟܡܐ ܠܐ ܝܠܗ ܚܫܝܚܐ ܠܕܐܘܐ ܫܘܦܐ. ܘܐܝܬ ܬܡܐ ܙܐ ܦܘܪܥܢܐ، ܐܝܬ مكافأة ܕܝܗܒܠ ܠܗ ܩܐ ܕܐܢܝ. ܐܝܢܐ ܕܐܟܝ ܒܬ ܫܩܠܚ ܠܗ ܐܝܢ؟ ܐܕܝܘܡ ܝܠܗ ܒܥܒܕܬܐ ܕܚܠܡܬ، ܘܗܘܐ ܐܢܫܐ ܪܓܐ ܡܘܚܒ̈ܝ. ܩܐ ܗܕܟ ܒܝܠܦܐ ܝܘܚ ܐܕܝܘܡ، ܡܪܢ ܡܠܘܦܢ ܝܠܗ ܡܢ ܐܢܐܝܘܬܐ ܕܐܢܫܐ، ܝܡܐ ܕܒܢܘܢ̈ܐ ܙܘܕܐ، ܩܡ ܡܠܦ ܠܢ ܚܕ ܕܪܣܐ ܐܚܪܢܐ ܓܘ ܚܝܘܬܢ، ܩܕ ܗܘ ܓܘܪܐ ܓܪܓ ܗܘܐ ܪܓܐ ܘܦܠܚܐ ܩܐ ܐܚܘܢܘ̈ܬܗ ܐܚܪ̈ܢܐ، ܘܩܕܡܝܐ ܗܘܐ ܪܓܐ. ܩܐ ܗܕܟ ܡܘܚܒ̈ܝ، ܡܠܦܚ بالذات ܒܒܘ̈ܬܐ ܝܢ ܝܡܬ̈ܐ ܕܐܘܐ ܙܒܢܐ، ܝܠܦܚ ܡܢ ܕܐܝܐ ܝܡܐ ܘܝܘܠܦܢܐ ܕܝܗܒܠܗ ܡܪܢ ܝܫܘܥ. ܡܠܦܚ ܠܗܘܢ ܓܢܢ ܘܒܢܘܢ̈ܢ ܩܕ ܗܘܝ ܒܦܘܠܚܢܐ. ܠܐ ܗܘܝ ܝܬܝܒ̈ܐ ܘܥܒܕܝ ܠܗ ܚܠܡܬ. ܩܕ ܡܠܦܚ ܠܗ ܡܫܝܚܝܘܬܐ، ܠܐ ܝܠܗ ܩܕ ܐܢܐ ܐܚܟܝ ܩܪܢ ܓܢܝ ܡܫܝܚܝܐ. ܐܠܐ ܝܠܗ ܩܕ ܦܠܚܢ ܡܘܚܒ̈ܝ ܒܪܘܚܐ، ܘܥܒܕܢ ܚܠܡܬ ܒܡܚܒܬܐ، ܘܕܠܐ ܚܩܐ، ܘܠܐ ܗܘܢ أناني. ܡܠܦܚ ܩܐ ܒܢܘܢ̈ܐ ܠܐ ܗܘܚ ܐܚܢܢ ܐܚܟܝ ܩܐ ܓܢܝ. ܠܐ ܗܘܐ ܐܢܫܐ självisk ܝܢ egoistisk، ܐܚܟܝ ܫܩܠ ܒܥܐ ܩܐ ܓܢܗ ܐܘܦ ܙܐ ܗܘܐ ܒܕܒܚܐ. ܩܐ ܗܕܟ ܝܠܦܚ ܡܘܚܒ̈ܝ ܒܟܠ ܥܕܢܐ ܩܕ ܠܐ ܝܠܗ ܓܘ رتب، ܠܐ ܝܠܗ ܓܘ ܕܘܟܬܐ، ܐܠܐ ܝܠܗ ܒܨܒܝܢܐ ܕܡܪܢ ܝܫܘܥ ܡܫܝܚܐ. ܡܢܕܝ ܐܚܪܝܐ ܕܐܝܬ ܠܝ ܕܐܡܪܢܗ ܐܕܝܐ ܝܠܗ ܩܕ ܕܐܟܝ ܕܐܡܝܪܢ ܓܘ ܕܐܢܝ ܥܕܢܬ̈ܐ ܕܨܘܡܐ ܕܝܘܚ ܓܘܗ، ܡܕܟܪܚ ܠܗ ܓܢܢ. ܗܡܫܐ ܡܕܟܪܚ ܡܘܕܝ ܐܡܝܪܢ ܐܢܝ ܫܒܘܥ̈ܐ ܐܚܪ̈ܢܐ، ܡܘܕܝ ܒܬ ܝܠܦܚ ܓܘ ܕܐܢܝ ܥܕܢܬ̈ܐ ܕܨܘܡܐ. ܩܕ ܡܘܕܝ؟ ܩܕ ܐܢܫܐ ܠܐ ܐܚܟܝ ܨܐܡ ܠܗ ܘܦܠܛ ܠܐ ܥܒܕ ܫܘܚܠܦܐ ܓܘ ܚܝܘܬܐ ܕܝܗ. ܓܪܓ ܐܢܫܐ ܝܠܦ. ܗܘ ܚܕܒܫܒܐ ܩܕܡܝܐ ܕܨܘܡܐ ܕܐܚܢܢ ܡܨܘܬ ܠܢ ܒܘܬ ܕܝܗ، ܕܡܪܢ ܡܠܘܦܐ ܝܠܗ ܩܐ ܕܝܢ إنه ܗܫܝܪ ܗܘܚ ܡܢ ܓܘܪܒܐ. ܗܫܝܪ ܗܘܚ ܡܢ ܓܘܪܒܐ. ܚܙܐ ܠܘܟܘܢ، ܐܘ ܡܢܕܝ ܐܝܬܠܢ ܓܘܪ̈ܒܐ ܦܓܪ̈ܢܝܐ، ܘܓܘܪ̈ܒܐ ܢܦܫܢܝ̈ܐ، ܘܓܘܪ̈ܒܐ ܪ̈ܘܚܢܝܐ. ܚܙܐ ܠܘܟܘܢ ܡܪܢ ܡܓܘܪܒ ܠܗ ܦܓܪܐ، ܐܡܝܪܗ ܐܢܝ ܟܐܦ̈ܐ ܥܒܘܕ ܠܗ ܠܚܡܐ. ܗܘ ܩܕܡܝܐ. ܘܢܦܫܢܝܐ، نفس ܐܘܦ ܙܐ، ܗܝ ܥܕܢܐ ܕܡܘܚܙܐ ܠܗ ܟܠܗ ܡܠܟܘܬܐ ܕܥܠܡܐ، ܫܗܘܬܝܬ̈ܐ، ܐܡܝܪܗ ܐܢܝ ܟܠܗ ܒܬ ܝܗܒܢ ܩܐ ܕܝܘܟ. ܝܥܢܝ ܟܬܝܒܐ ܝܠܗ ܡܓܪܒܬ ܠܐܠܗܘܟ، ܡܓܪܒܬ ܠܐܠܗܘܟ، ܕܐ ܕܐܟܝ، ܡܪܦܝ ܠܗ ܓܢܘܟ ܡܓܪܒ ܠܐܠܗܘܟ، ܠܐ ܥܒܪ ܒܫܟܘܬܐ. ܐܘܦ ܙܐ ܒܚܙܝܐ ܝܘܚ ܩܕ ܐܡܝܪܗ ܟܠܗ ܒܬ ܝܗܒܢ ܩܐ ܕܝܘܟ ܐܚܟܝ ܣܓܕܬ ܐܠܝ، ܕܝܠܗ ܪܘܚܢܝܘܬܐ. ܣܒܒ ܓܘ ܥܕܬܐ، ܓܘ ܡܗܘܡܢ̈ܐ، ܣܓܕܬܐ ܝܠܗ ܐܚܟܝ ܩܐ ܚܕ ܐܠܗܐ. ܐܢܫܐ ܠܐ ܣܓܕ ܠܫܒܘܩ ܡܢ ܐܠܗܐ. ܐܘܐ ܐܝܡܢ؟ ܝܗܘܐ ܗܘ ܚܕܒܫܒܐ ܩܕܡܝܐ. ܚܕܒܫܒܐ ܕܬܪܝ ܐܘܦ ܙܐ ܩܡ ܡܠܦ ܠܢ ܡܪܢ ܗܘ ܕܥܒܝܪܗ، ܐܡܝܪܗ ܠܐ ܝܠܗ ܟܠ ܕܐܡܪ ܡܪܝ ܡܪܝ ܥܒܪ ܡܠܟܘܬܐ ܕܫܡܝܐ، ܐܠܐ ܡܢܝ ܕܥܒܕ ܛܥܘܢܝܬ̈ܐ. ܘܐܕܝܘܡ ܒܝܠܦܐ ܝܘܚ، ܝܠܗ ܡܠܝܦܐ ܝܘܚ ܚܠܡܬ ܒܚܘܒܐ ܘܒܕܒܚܬܐ ܕܠܐ ܗܝܟ ܡܪܡܬܐ ܕܓܢܐ ܘܕܠܐ ܗܝܟ ܣܦܪܬܐ ܩܕ ܐܢܐ ܡܘ ܒܫܩܠܢ، ܐܝܟܐ ܒܝܬܒܢ، ܡܘܕܝ ܒܥܒܕܢ. ܩܐ ܗܕܟ ܡܘܚܒ̈ܝ، ܗܘܚ ܕܐܢܐ ܥܕܢܬ̈ܐ ܡܠܝ̈ܐ ܡܢ ܪܘܚܐ، ܗܘܚ ܒܕܐܢܐ ܥܕܢܬ̈ܐ ܩܘܪܒܐ ܠܟܣ ܡܪܢ ܝܫܘܥ ܡܫܝܚܐ ܘܬܟܪܚ ܠܗܘܢ ܐܢܐ ܟܠ ܕܝܠܝܦܝ ܠܢ ܓܘ ܕܐܢܐ ܬܠܬܐ ܚܕܒܫܒܢ̈ܐ، ܘܐܘܐ ܝܠܗ ܕܬܠܬܐ، ܕܐܟܝ ܗܘܚ ܒܥܕܢܐ ܕܨܘܡܐ ܡܚܝܠܢܚ ܠܗ ܓܢܢ، ܥܒܕܚ ܠܗ ܓܢܢ ܚܝܠܢ̈ܐ. ܐܠܗܐ ܡܢܝܚ ܥܢܝܕ̈ܐ ܕܟܠܢ. ܐܠܗܐ ܝܗܒܠ ܒܘܣܡܐ ܩܐ ܟܠ ܕܝܢܐ ܡܪ̈ܥܐ. ܐܠܗܐ ܡܚܕܐ ܠܒܘ̈ܬܐ ܕܟܠ ܕܝܢܐ ܚܫܢ̈ܐ. ܘܩܐ ܟܠ ܚܕ ܐܢܫܐ ܛܠܒ ܐܠܗܐ ܝܗܒܠ ܠܗ، ܡܘܚܒ̈ܝ. ܟܠܢ ܒܨܠܘܬܐ ܕܚܘܣ